ແຂກຄົນສຸດທ້າຍໂທມາແລ້ວເດີເອື້ອຍ. ໂດຍ ກັບເຂົ້າສູ່ຊ່ວງສຸດທ້າຍຂອງລາຍການສະເຫຼີມສະຫຼອງຄົບຮອບ 30 ປີມະຫາວິທະຍາໄລແຫ່ງຊາດ. ກັບລາຍການ 30 ປີແຫ່ງຄວາມຊົງຈຳ, ລາຍການຂອງພວກເຮົາຈະເປັນລາຍການໃຫ້ສິດເກົ່າເຂົ້າມາເລົ່າເລື່ອງຄວາມປະທັບໃຈ ແລະ ບົດຮຽນຊີວິດໃນຮົ້ວມະຫາໄລແຫ່ງນີ້. ຕອນນີ້ເຮົາມີສາຍສຸດທ້າຍເຂົ້າມາລາຍການແລ້ວ. ໂດຍ ສະບາຍດີ ຊື່ຫຍັງນໍ? ໂດຍ ສະບາຍດີ ຂ້ອຍຊື່ວິວນະຄອນເດ້. ບໍ່ມີຕາຫວາ? ເບິ່ງລົດແດ່ຕິ. ຄົນບ້າອະໄລຂັບລົດແບບນີ້ວະ? ນີ້ແມ່ນນັກຮຽນແລກປ່ຽນຈາກປະເທດໄທ. ສະຫວັດດີ ເຮົາຊື່ຟ້າໃສເດີຄ່ະ ຍິນດີທີ່ໄດ້ຮູ້ຈັກນະ. ລິວ ຝາກຟ້າໃສເດີ. ບັກລິວນີ້ແຫຼະ ຊິດູແລໃຜ ຂະໜາດຕົວເອງຍັງເອົາບໍ່ລອດ ຄົນຕະຫຼົກ. ມີແຂກເຂົ້າມາບໍ່? ເອົາ ລອງອ່ານເບິ່ງ. ຕອນນີ້ຂ້ອຍຢູ່ມະຫາວິທະຍາໄລແຫ່ງຊາດ. ຜິດ ອອກສຽງບໍ່ຖືກ. ໄມ່ຖືກຕົງໄຫນ? ມັນຈະຜິດຕົງໄຫນ? ຜິດກໍຄືຜິດ ເປັນຫຍັງຕ້ອງຖຽງ? ກໍມັນອອກສຽງຄ້າຍໆກັນປະ? ตอนกินแก้วเท่าไหร่คะ? ແກ້ວ 20 ค่ะ. ຂອບໃຈ ນ້ຳນະ. ເອີລິວ ວິວໂຕນີ້ເປັນຈັ່ງໃດວະ? ບໍ່ຢູ່ກັບໝູ່ກັບຄູ່ເລີຍອະ ບໍ່ເຫັນແຕ່ມຶງໄປກັບແຕ່ຜູ້ສາວ. ຟ້າໃສຮຽນແລກປ່ຽນຫັ້ນເດ ບໍ່ແມ່ນມັກເຂົາອະ. ໂອ້ຍ ກູຊັງມັນຊິຕາຍ ຄົນອີ່ຫຍັງເອົາແຕ່ໃຈ. ເຮົາໄມ່ຄິດເລີຍວ່າໄດ້ຢູ່ກັບເຮົາແບບນີ້. ສະບາຍດີລູກຄ້າ, ລູກຄ້າຊິເດີນທາງໄປໃສນໍ? ສະໜາມບິນຄ່ະ. ຟ້າໃສ. ຟ້າໃສ. ເຮົາຂໍໂທດ. ແລ້ວເຮົາໄດ້ບົດຮຽນຫຍັງແດ່ຈາກເຫດການດັ່ງກ່າວ? ບົດຮຽນວ່າ ເມື່ອເຮົາຮູ້ສຶກຮັກໃຜສັກຄົນ, ເຮົາຄວນບອກໄປ ກ່ອນທີ່ຈະບໍ່ມີໂອກາດນັ້ນ. ໂອ້ ສະໜາມບິນຂາຍ ເອີຍ ຟັງດູ. ສະໜາມບິນ. ຢ່າລືມໃຊ້ໜີ້ກູກ່ອນ ບໍ່ມີເງິນແລ້ວ.